TPM af dekken zamanawi tigray tigray li'li political wudbat hizb tigray demmaqti weyanay tarikhat allew qaddamay dahrawai tabahilom mistiqasu hizb tigray safihin nawihin tara ba'daw magza'at tagadlo zakayede abu alam dimma memhir gza'ataw natsinet yu izi hizbi ካፕቶም ስልጣናታት ዓለሙን አብ ቅድሚት ዝስርዑ ታሪኻው ሐድግታት ሃለው ድሮን ሃዊሱ ኩሉ አይነት አጽዋር ህልቂትን ዘረ ሀገራትን ከጥፎኦ ተላፊነን ተሰሪዐንውን ሲዒሩ ቦኽኢሉ ዋላውን አብ መንገድን ተሃለወ አብዚ ኩሉ ታሪኻው አጋጣሚ ትግራዋይ ንህላወ ትግራይ ስለዝዓድም ኩሉ ሻብ ትግራይ ትስዕር ሎሙውን ከምኡ ግና ንዝበለፅን ዝሓፀረን መፍትሒ ኩሉ ብነፃነት ሓሳብ ይዋፅእ ብነፃነት ይስራሕ ትግራይ ልዕሊ ፖለቲካዊ ውድባት ኣብ ቀረባ እዋን ቲፒኤም ኣፍ ደገ ዘመናዊ ትግራይ